ອນນີ້ 6 ໂມງ 9 ນາທີ. ຍັງບໍ່ທັນໄດ້ລ້າງໜ້າ ໄປລ້າງເຮືອນເນາະ. ບຸກ ແລ່ນໄວສ່ຳໃດກໍໄວໄດ້ ແຕ່ຫ້າມເກີນ 100. ເຕີມນ້ຳມັນ 20 ພັນ ຕັ້ງໜ້າປ້ຳ ປຕທ. 20 ພັນ. ເຕັມແລ້ວ. ຂອບໃຈ. ເຕີມ 20,000 ກີບກໍສຳເລັດ ເຕີມ 20,000 ກໍສຳເລັດ. ບາດນີ້ເຕັມທີ່ກັບການຂີ່ລົດ. ປົກກະຕິຂີ່ລົດນັ່ງແບບນີ້ ແຕ່ມື້ນີ້ຂີ່ລົດຈະຢືນ ບໍ່ໄດ້ຢືນຫຼາຍມື້ແລ້ວ ຢືນມັນກໍຄ່ອນຂ້າງຈະສຽວແດ່. ດຽວນັ່ງ. ໜູ ຂີ່ລົດດີໆໜ້ອຍ. ແຊງທຸກອາລົມ ແຊງທຸກຄົນ ແຊງທຸກວິນາທີ. ເປີດໝໍ້ ໄມ່ມີ ໄມ່ມີເຂົ້າສຸກ ຫັນມາເປີດກະປຸກ ໄມ່ມີ ໄມ່ມີເຂົ້າສານ ມານັ່ງຈໍໆ ຈໍໆ ຂໍທານ ມັນໜ້າລຳຄານເສຍຈິງເອີ. ສາວ ໂອ້ ຫົວສອງສີ່ຫົກ ໂອ້ໂຫ ແຊງກາງໆເດ້ ໄປ ເຈັດໂຕ. ລົດຂີ່ຍັງນິ້ມຄືເກົ່າຢູ່ ບໍ່ມີບ່ອນປ່ຽນແປງ ນ້ຳມັນເຕັມຖັງ ບິດຈ້ຳສະບາຍ. ຈຶບ ຈຶບ ໂອ້ my god ໂອ້ my god. ຂີ່ຢ່າງສວຍງາມ. ເຂົາແປງໃໝ່ທາງນີ້ ແຕ່ກີ້ມາມີຂີ້ຕົມ ອໍ ຍ້ອນຝົນ ຝົນຕົກລົງມາແລ້ວກະສຸຂີ້ຝຸ່ນຂີ້ຕົມໃຫ້ມັນໄຫຼລົງ ໄຫຼອອກໄປຈາກທາງ ເຫຼືອແຕ່ທາງຕົວແຂງໆ ທາງຫີນນີ້. ມັນໄດ້ປຽບກັບບ່ອນຕີນລົດມັນໃຫຍ່ ບໍ່ຄ່ອຍເຈື່ອນ. ມັກບ່ອນນີ້ແຫຼະ. ແດດເລີ່ມອອກແລ້ວ. ແຊງເລີຍຄັນນີ້. ເຮີ້ຍ ເຈີຄັນທາງໜ້າ ເມື່ອກີ້ຢຽບກ້ອນຫີນ ຕຸບໆ ດັງແຮງຂະໜາດ. ເຊົ້າປານນີ້ບໍ່ຄ່ອຍເຫັນຄົນຫຼາຍ. ໝາສອງໂຕ. ທາງຮູ້ສຶກວ່າດີຂຶ້ນຫຼາຍ ຫຼາຍເທົ່າ. ມັນເປັນຍ້ອນຝົນມາແລ້ວ ເອົາຂີ້ຕົມໄຫຼໄປນຳ ຫຼືມັນເປັນນຳເຂົາແປງມາກ່ອນ. ຖ້າໃຊ້ລົດຈັກແບບນີ້ໃນການທ່ຽວທົ່ວປະເທດ ມັນກໍໜ້າຈະດີ ແຕ່ມັນຈະເມື່ອຍໜ້ອຍໜຶ່ງ ຄ່ອນຂ້າງຈະເມື່ອຍ ເມື່ອຍຫຼາຍໜ້ອຍໜຶ່ງ ແລ້ວເຮົາຈະໄດ້ຕື່ນແຕ່ຈຸດໜຶ່ງໄປຫາອີກຈຸດໜຶ່ງ ແຕ່ຈຸດໜຶ່ງໄປຫາອີກຈຸດໜຶ່ງ ແຕ່ຈຸດໜຶ່ງໄປຫາອີກຈຸດໜຶ່ງ ຂີ່ໄປແບບນັ້ນເລື້ອຍໆ ຫາປະສົບການນຳທາງໄປເລື້ອຍໆ. ໂອ້ ປະທາງດີລະ ທາງປູຢາງມາຕອຍ ບຸກ ໝານ້ອຍ ສາມໂຕ. ເບິ່ງເດ້ ແຄມທີ່ເຂົາພັກ. ມີໂຮງຟິດເນັດ ເດີ່ນເຕະບານ. ດຽວເຂົາກວດອຸນຫະພູມ. ສະບາຍດີ ໂອເຄ. ຊື່ຫຍັງ? ຊື່ຕຸງ. ຕຸງ. ໂອເຄ. ໂອເຄ ຂອບໃຈ. ແຕ່ລະຄົນຈະເຂົ້າມານີ້ຕ້ອງໄດ້ກວດອຸນຫະພູມກ່ອນ ໃນຊ່ວງນີ້ ຊ່ວງໂຄວິດ. ວ່າລຽບຮ້ອຍ. ຫ້ອງປະຈຳ. ໂອເຄ.